ܐܠܗܐ. ܫܡܝ ܝܫܝ ܝܠܗ، ܒܒܝ ܕܘܝܕ، ܘܝܡܝ ܫܘܫܢ، ܘܠܚܨܝ ܒܪܘܢܝ ܝܘܣܦ. ܡܢ ܩܕܡ 18 ܫܢ̈ܐ ܘܐܫܬܐ ܝܪ̈ܚܐ، ܦܠܝܛܐ ܝܘܢ ܡܢ ܒܝܬܐ ܕܒܒܝ ܡܠܝܐ ܡܢ ܟܪܒܐ ܘܚܡܬܐ. ܘܗܪ ܡܢ ܕܐܗܐ ܐܘܪܚܐ ܥܒܝܪܐ ܝܘܢ ܟܕ ܐܢܐ ܚܕ ܒܪܘܢܐ ܐܣܘܛܐ ܘܣܪܒܢܐ ܕܓܢܐ. ܘܐܕܝܘܡ، ܐܕܝܘܡ ܒܕܝܪܐ ܝܘܢ ܗܪ ܡܢ ܕܗܝ ܐܘܪܚܐ ܩܐ ܒܝܬܐ ܕܒܒܝ، ܝܢܐ ܚܫܢܐ ܘܡܪܐ ܕܓܢܝܐ. ܐܚܟܝ ܬܚܡܘܢܐ ܝܘܢ ܒܒܪܘܢܝ ܕܝܠܗ ܠܚܨܝ ܟܦܝܢܐ ܘܡܪܕܘܕܐ ܡܢ ܩܪܬܐ. ܒܣܒܪܐ ܝܘܢ ܕܡܫܟܚܢܝ ܚܕ ܒܝܬܐ ܒܐܘܪܚܝ، ܣܬܪܚ ܓܘܗ، ܐܢܐ ܘܒܪܘܢܝ ܝܘܣܦ. ܩܘܪܒܢܘܟ، ܫܒܘܩ ܥܒܪܚ ܒܝܬܐ، ܩܘܪܒܢܘܟ. ܬܝܡܘܢ، ܬܝܡܘܢ ܒܪܘܢܝ، ܬܝܡܘܢ ܥܒܪܘܢ، ܬܝܡܘܢ ܥܒܪܘܢ. ܗܡ ܐܡܪܘܟ ܩܕܡ 18 ܫܢ̈ܐ ܘܐܫܬܐ ܝܪ̈ܚܐ ܥܒܝܪܬ ܡܢ ܕܐܗܐ ܐܘܪܚܐ. ܣܝܢܢ، ܡܠܐ ܠܗ ܣܬܝܟܢܐ ܕܝܫܝ، ܡܠܐ ܠܗ. ܗܕܟܐ ܝܠܗ ܕܘܢܝܐ ܒܪܘܢܝ، ܗܕܟܐ. ܣܬܝܟܢܐ ܒܪܘܢܝ. ܒܪܘܢܘܟ ܝܘܣܦ ܘܒܪܬܝ ܗܝܒܝ ܡܒܝܘܢܐ ܪܒܐ ܒܥܝܐ ܝܢܐ ܠܥܘܕܠܐ. ܡܢ ܐܬܐ ܠܘܟܘܢ ܠܐܟܐ ܘܗܠ ܥܡ ܥܘܕܠܐ ܡܛܘܘܠܐ. ܡܒܝܘܢܐ ܗܕܟܐ ܝܠܗ. ܡܒܝܘܢܐ ܟܬܘܬܐ ܝܠܗ ܩܬܝ. ܫܩܘܠ ܒܪܘܢܝ، ܫܩܘܠ. ܒܪܘܢܝ ܝܫܝ، ܡܨܬ ܬܢܝܬ ܠܝ ܡܐܝܟܐ ܝܬܘܢ ܒܐܬܝܐ ܘܠܐܝܟܐ ܝܬܘܢ ܒܐܙܠܐ؟ ܡܢ ܒܬܪ 18 ܫܢ̈ܐ ܕܚܝܘܬܝ ܓܘ ܚܒܘܪܝܐ، ܒܕܝܪܐ ܝܘܢ ܠܡܬܐ ܕܕܝܠܡܐ. ܡܘ ܐܝܬܠܘܟܘܢ ܓܘ ܡܬܐ ܕܕܝܠܡܐ؟ ܐܢܐ ܒܪܝܐ ܝܘܢ ܓܘ ܕܝܠܡܐ. ܘܐܒܗܘܟ ܗܠܐ ܦܝܫܐ ܝܢܐ؟ ܐܝܬܠܝ ܗܝܒܝ ܡܢ ܡܪܝܐ، ܗܠܐ ܦܝܫܐ ܝܢܐ. ܒܪܘܢܝ ܝܫܝ، ܐܢ ܠܐ ܟܪܒܬ ܘܣܩܬ ܡܢܝ ܘܝܗܒܬ ܠܝ ܦܣܣܐ ܕܒܩܪܢܘܟ، ܩܡܘ ܐܢܐ 18 ܫܢ̈ܐ ܘܐܫܬܐ ܝܪ̈ܚܐ ܦܠܝܛܬ ܡܬܐ ܕܕܝܠܡܐ ܘܒܚܝܐ ܝܬ ܗܘܐ ܓܘ ܡܬܐ ܕܚܒܘܪܝܐ؟ ܠܝܬ ܠܝ ܗܩܘܬܐ ܕܟܪܒܢ، ܣܒܒ ܐܢܐ ܓܠܝܛܐ ܝܘܢ ܒܚܝܘܬܝ. ܓܠܛܐ ܒܬ ܬܢܢܗ ܩܕ ܗܘܐ ܚܕ ܛܘܦܣܐ ܩܐ ܟܠ ܓܘܢܩܐ ܐܬܘܪܝܐ. ܥܘܡܪܝ 8 ܫܢ̈ܐ ܝܗܘܐ ܐܝܡܢ ܒܒܝ ܩܡ ܫܕܪ ܠܝ ܕܡܕܪܫܬܐ ܕܥܘܡܪܐ. ܕܠܝܦܢ ܗܘܐ ܓܘܗ ܝܘܠܦܢܐ ܐܝܬܢܝܐ ܘܥܠܡܢܝܐ. ܘܐܟܐ ܝܠܐ ܨܠܝܠܐ، ܓܘ ܡܬܚܐ ܕܬܠܬ ܫܢ̈ܐ، ܝܠܦ ܠܝ ܠܥܘܡܩܐ ܕܟܠ ܝܕܥܬܐ ܘܢܘܣܝܢܐ ܕܪܒܝܢ ܦܛܪܘܣ ܐܠܝܐ. ܗܝܓܗ ܦܝܫ ܠܝ ܫܘܕܪܐ ܬܐ ܡܕܪܫܬܐ ܒܘܫ ܥܠܝܬܐ. ܡܢ ܒܬܪ ܬܡܢܝܐ ܫܢ̈ܐ ܕܩܪܝܢܝ، ܚܕ ܝܘܡܐ ܦܝܫ ܠܝ ܝܚܣܪ ܚܕ ܫܘܦܪܐ. ܫܘܦܪܐ ܕܐܣܬܪ، ܒܪܬܐ ܕܡܪܝ ܐܝܣܚܩ. ܐܝܣܚܩ ܝܗܘܐ ܪܒ ܡܬܢ، ܚܕ ܐܢܫܐ ܪܒܐ ܥܬܝܪܐ، ܡܪܐ ܕܡܘܠܟܢ̈ܐ ܘܐܪ̈ܥܬܐ، ܐܢܝ ܕܝܗܘܘ ܦܝܫܐ ܫܒܝܩܐ ܩܬܗ ܐܝܟ ܝܪܬܘܬܐ ܡܢ ܐܒܗܬܗ. ܬܪܝ ܡܕܪ̈ܫܝܬܐ ܘܚܕ ܒܝܬ ܟܪ̈ܝܗܐ ܦܝܫܐ ܡܘܡܪܐ ܓܘ ܡܬܢ ܡܢ ܥܪ̈ܒܢܐ ܕܡܪܝ ܐܝܣܚܩ. ܐܡܪܘܟ ܐܣܬܪ ܒܪܬܐ ܕܐܝܣܚܩ ܝܗܘܐ؟ ܗܐ، ܡܡܝ ܕܐܝܣܚܩ ܒܒܐ ܕܐܣܬܪ ܝܗܘܐ. ܗܘ ܫܘܕܪܗ ܠܐܘܪܡܝ ܠܡܕܪܫܬܐ ܕܡܝܫܢܝܪ̈ܐ، ܩܕ ܩܢܝܐ ܗܘܐ ܝܘܠܦܢܐ ܘܡܪܕܘܬܐ. ܩܐ ܫܒܥܐ ܫܢ̈ܐ ܦܝܫܬܐ ܝܗܘܐ ܓܘ ܐܘܪܡܝ. ܡܢ ܚܕ ܝܪܚܐ ܝܗܘܐ ܕܝܪܬܐ ܠܒܝܬܗ، ܐܝܡܢ ܕܐܢܐ ܬܦܝܩ ܠܝ ܒܝܗ، ܢܦܠ ܠܝ ܓܘ ܓܪܕܐ ܕܚܘܒܐ. ܒܒܝ ܕܘܝܕ ܟܐ ܦܠܚ ܗܘܐ ܐܝܟ ܚܕ ܡܝܢܐ ܕܚܘܫܒܢܐ ܩܐ ܡܪܝ ܐܝܣܚܩ. ܚܕ ܝܘܡܐ ܩܡ ܫܕܪ ܠܝ ܠܩܨܪܐ ܕܡܪܝ ܐܝܣܚܩ، ܡܛܢ ܗܘܐ ܩܬܝ ܚܕ ܡܢ ܟܬܒ̈ܐ ܕܚܘܫܒܢܐ. ܐܝܡܢ ܡܛܐ ܠܝ ܠܩܨܪܐ، ܦܝܫ ܠܝ ܥܓܒܐ ܓܘܪܘܬܗ ܘܫܘܦܪܗ. ܗܐ، ܗܐ. ܝܐ ܪܒ، ܩܡܘ ܦܝܫ ܠܝ ܒܪܝܐ ܡܣܟܢܐ؟ ܐܝܟܐ ܐܗܐ ܩܨܪܐ، ܐܝܟܐ ܐܢܝ ܟܘܚܝܬ̈ܐ ܙܥܘܪ̈ܐ ܘܥܬܝܩ̈ܐ ܕܝܘܚ ܒܚܝܐ ܓܘܝܗܝ؟ ܗܐ، ܗܐ. ܡܚܘܒܐ ܝܘܬ ܐܗܐ ܩܨܪܐ؟ ܟܡܐ ܡܪܬ ܥܩܪܐ ܝܠܗ ܒܚܝܐ ܒܕܐܗܐ ܩܨܪܐ؟ ܒܠܟܐ، ܐܝܢܐ ܡܢܝ ܝܕܥ؟ ܗܘ ܕܝܠܗ ܒܚܝܐ ܓܘ ܕܐܢܝ ܒܬܘܬ̈ܐ ܡܣܟܢ̈ܐ، ܒܠܟܐ ܒܘܫ ܗܘܐ ܚܕܝܐ ܡܢ ܕܗܘ ܕܝܠܗ ܒܚܝܐ ܓܘ ܕܐܗܐ ܩܨܪܐ. ܒܠܟܐ ܕܘܙ ܝܘܬ. ܐܢܐ ܝܘܢ ܐܝܫܐ، ܒܪܘܢ ܕܘܝܕ. ܐܢܐ ܝܘܢ ܐܣܬܪ، ܒܪܬ ܐܝܣܚܩ. ܐܣܬܪ؟ ܫܡܝܥܐ ܝܘܢ ܒܕܝܟܝ ܪܒܐ. ܐܗܐ ܟܬܒܐ ܕܚܘܫܒܢܐ ܝܠܗ، ܒܒܝ ܩܡ ܫܕܪ ܕܝܗܒܢ ܩܐ ܡܪܝ ܐܝܣܚܩ. ܐܢܐ ܓܪܒܢ ܡܡܛܝܢ ܩܐ ܒܒܝ. ܗܘܕ ܪܒܐ ܫܦܝܪܐ ܝܢܐ. ܐܢܐ ܪܒܐ ܟܐ ܡܚܒܢ ܘܪܕܝ. ܟܠ ܩܝܕܡܬܐ ܟܐ ܩܛܦܢ ܡܢ ܓܘ ܓܢܬܐ ܘܟܐ ܡܬܢ ܓܘ ܐܘܬܓܝ ܘܟܐ ܡܠܝܢ ܡܢܗ. ܪܒܐ ܨܦܝܝ. ܦܘܫ ܒܫܝܢܐ. ܒܫܝܢܐ. ܐܝ ܬܦܩܬܢ ܩܕܡܝܬܐ ܝܗܘܐ ܫܪܝܬܐ ܕܚܝܘܬܝ ܚܕܬܐ. ܣܒܒ ܕܪܥܫܬܐ ܓܪܝ ܠܗ ܓܘ ܦܓܪܝ ܘܐܢܐ ܗܡܙܘܡܐ ܥܡ ܐܣܬܪ. ܚܙܝܐ ܠܝ ܐܝܟ ܒܪܝܢܬܐ ܕܚܘܒܐ ܘܚܢܢܐ. ܐܘܦ ܐܣܬܪ ܠܐ ܡܨܐ ܠܗ ܛܫܝܐ ܠܚܘܒܗ. ܗܘܐ ܠܗ ܡܦܘܫܐ ܒܫܝܢܐ ܕܐܢܝ ܓܫܩܝܬ̈ܐ ܘܓܪ̈ܫܢܐ. ܗܝܓܗ ܫܘܪܐ ܠܢ